মামু কর তারণ হে মামু কর তারণ এ নাথে লঙ্ক নাথে কর তারণ মামু কর তারণ সে মানব জটাধারী বিচক্ষিত করি সে মানব জটাধারী কেউ বিচক্ষিত করি পেশু অছি যেতে সদা জীবন মামু কর তারণ পুত্র সতে গলি মুহি এক ঘটি চূড় পুত্র সতে গলি মুহি এক ঘটি চূড় রণ বিনাশ করিলি সাধু চক্র মর মামু কর তারণ দেলে বিশালক রণি লক্ষ্মণ পন্থিব পুরী দেলে বিশালক রণি লক্ষ্মণ পন্থিব পুরী আরিবার পাই হলু কলা গন্ধ মাদন মামু কর তারণ পথরে মার মারুতি জোরে মন সার পথরে মার মারুতি জোরে মরু সার লঙ্কার অধা দেবী সত্যম বচন মামু কর তারণ এই উপায়টা করিদেলে ମୁଁ ତୁମକୁ ମୋ ଲଙ୍କାରୁ ଅଧା ଦାନ ଦେବି ମାମୁ ଅଧା কহনা ভণ যাও জমা কহনা ভণ যাও
विधाता करिण चुना देखिछि सीना कहना भणजा मामा जमा कह नहीं से भालु मर्कट विभीषण राम लक्ष्मण को संगरे युद्ध करवा मत जमा कह नहीं मोर टपिल है पानी जेते जहा कले मध्य मोर आउ उठुनी नहीं बाबा नहीं मामा परंपर कोई बात सकते तुमने वो बच्चों को मिला पहुंचा तुम्हारा रक्षा नहीं बाबू तुम्हारा रक्षा नहीं देखो हो मामो तुमने वो गुफाए देखो की ना मोर तो सबू गुड़ी गलाई जमा मत से आड़ को बुझी बर्ताना भणजा भणजा मु ए काम कर भणजा मो द्वारा हब नहीं मो द्वारा हब नहीं बापा नहीं बाबू नहीं और कहिलो मामो वो बच्चों को तुम्हें गरीबों बच्चा ओ हेउथी दशकीब दशानन पादो तले खटाई थी सकल मन पुणी मुहि ब्रह्मांकर नाती ओहर भक्त को करिले भक्त देखो बाबा ओहतरे शोभा पाए चंद्रहस्य धरित भक्त को करिले भक्त यही चंद्रहस्य खड़गरे मुंडटा पूरा अलग करी दबी एते कुह मामो वो कुथर राजी है बोती संचय फेरी शीघ्र कुह मामो भणजा मते मारी लभिब कि रस भणजा चिंता नहीं किछि भालना मामो निश्चिंतरे बसी थाओ एही राज सिंहासने मामो बले बले कौशले निश्चय वृद्ध मर्कट को हरिबी विनाश ଏହା ହେଉଛି
ମୋର ଭଣଜା ପ୍ରତି କଠୋର ପ୍ରତିଜ୍ଞା ବାବା ଭଲ ଲାଗିଲା ମାମୁ ତୁମର ଏ ଭାଗ୍ୟଟା କର୍ଣ୍ଣକୁ ମୋ ଭାରି ଭଲ ଲାଗିଲା ଦେଖିପାରୁଛ ମାମୁ ଭାଇ ସ୍ୱର୍ଣ୍ଣମୟୀ ଲଙ୍କା ମାମୁ ଭଣଜା মোহর কার্য সিদ্ধি করিয়াছিলে এই স্বর্ণময়ী লঙ্কার মু তোমাকে অধা দান দেবে বাবু অধা ଭଣଜା ମୋର କହିଲେ ମର୍କଟକୁ କରିବି ବିନାଶ ମୋ ଉପରେ ହୋଇ କୃତଜ୍ଞ ଦେବେ ମୋତେ ଲଙ୍କାଗଡ଼ରୁ ସୁନା ମୁଣ୍ଡା ଆପଣଙ୍କ କଥା ଶିରଧାର୍ଯ୍ୟ ଏବେ ମୁଁ ଆସୁଛି ମାମୁ ଯେପରି ମୋ କାର୍ଯ୍ୟରେ ଲଘ ତୋଇ ବିଘ୍ନ କାହିଁକିନା ଏ ହେଉଛି ଦୋଷ ଗ୍ରୀବ ଦୋଷାନନର ଭାଗ୍ୟ ଆସୁଛି ମାମୁ ସ୍ୱୟଂଭୂ ଇଏ ପୁଣି ମୋର କୂଳ ରକ୍ଷା କରିବ ମୋର କୁଳାଙ୍ଗାର ଭଣଜାଟାଏ ଭାବିଥିଲି ଦିନେ ମୁଁ ମରିଗଲା ପରେ ମାନେ ତା ମାମୁଁ ମୁଁ ମରିଗଲା ପରେ ପାଣି ଟିକେ ଦେଇଥାନ୍ତା ସ୍ୱର୍ଗଗାମୀ ମତେ କରିଥାନ୍ତା ହେଲେ ଏଡ଼େ ବଡ଼ ଏଇଟା କୁଳାଙ୍ଗାରଟେ ବୋଲି ମୁଁ ଜାଣିନଥିଲି ଶଳା ମାମୁଁକୁ କିଏ କୋଉ କାଳେ ଦୋଡ଼ କ୍ଷେତ୍ରକୁ ପଠାଏ ମାମୁଁକୁ ସାହା ଭରସା କରୁଛି ଯିବୁ ରାମ ଲକ୍ଷ୍ମଣକୁ ଗାଣ୍ଡି ପଟେ ବାଣ ଚେଙ୍ଗି ଦେଇକି ପଳେଇ ଆସିବେ ଫୁଟିକି ମରିଯିବେ ହଉ ହେଲା ଭଣଜା ତ ମୋର କହିବି କାହାକୁ ହଉ ଯିବି ହାଉଲେ ନା ତତେ ଭାରି ହାଉଲା କରୁଛୁ ମତେ ଜମା ଓ ଆ କରନା ମୋର ତ ଏମିତି ମୋର ଗାଣ୍ଡି ଫାଣ୍ଡି ଫାଟିଗଲାଣି ସେ କଥା ଶୁଣିକି ହନୁମାନ ବାଡେ ଛିନଛତ୍ର କରିଦେବ ମତେ ନା ଯେମିତି ହଉନା କାହିଁକି କଳେ ବଳେ କୌଶଳେ ସେ ଶଳାଟେ ହିପ ମର୍କଟକୁ କରିବି ବିନାଶ ଭଣଜା ମୋର କହିଗଲେ ସେ ସ୍ୱର୍ଣ୍ଣମୟୀ ଲଙ୍କା କଟକରୁ ଦେବେ ମତେ ଅଧେ ଆଉ କଣ ଯା ମତେ ନା ତା ଭିତରେ ଟିକେ କିଛି ଅଛି ନା ଏତିକି ଟିକେ ଅଛି ସ୍ୱର୍ଣ୍ଣମୟୀରୁ ତ ଅଧା ଦେବେ ସେ ଯୋଉ ରାଣୀ ଉଆସରୁ ଟିକେ ଦେଲେ ହନ୍ତା ନାଇଁ ବାପ ଗୋଡ଼ ଉପରେ ଗୋଡ଼ ନଦୀ ଇଏ ତ ଶୁଅନ୍ତେ ପଲଙ୍କେ ଇଏ ତ ଶୁଅନ୍ତେ ନା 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 ସେ ମୋର ଭାଣିଜୀ ବୋହୁ ନାଇଁ ପାପ ନା ଶଳା ସ୍ୱର୍ଣ୍ଣମୟୀ ଲଙ୍କାରୁ ତ ଅଧା ଦେବେ ମତେ ସେଥିରୁ କ'ଣ ମିଳିବ ଯଦି ଶୁଣିବ ମୋ ଭଣଜା
ଶଳା ଶୁଳି ଲଗେଇ ପୁରା ତଣ୍ଟିରେ ଫାଶୀ ଲଗେଇ ଦେବ ନା ଜମା ହେଲେ ସେଇ ଆଡ଼କୁ ମଟି ଦେବା ନାହିଁ ନିଶ୍ଚୟ କଳେ ବଳେ କୌଶଳେ ମୂର୍ଖ ମର୍କଟକୁ କରିବି ବିନାଶ ହଁ ହଁ ମୂର୍ଖ ମର୍କଟକୁ କରିବି ବିନାଶ ଯାଏ ଗଣ୍ଡ ନଦୀ ସଡ଼ ପାତେ କରିବି ଅପେକ୍ଷା ନିଶ୍ଚୟ ନିଶ୍ଚୟ ସେହିଟିକେ ମୂର୍ଖ ମର୍କଟ କରିବ ଗମନ କରିଲେ ଗମନ ମୂର୍ଖ ମର୍କଟ ଏହି ଖଡ଼ଗା ଘାଟେ ଫେକିବି ମସ୍ତକ ମୁଁ ହେଉଛି ରାବଣର ମାମୁଁ କାଳନିମି ହଁ ଏ ହେଉଛି ସେହି ଗନ୍ଧ ନଦୀ ହଟ ଏହିଠାରେ ବସି ମୂର୍ଖ ମର୍କଟକୁ କରିବି ଅପେକ୍ଷା ହଁ ହଁ ନାଇଁ ତ ଏ ବେଶ ପୋଷାକରେ ରହିଲେ ତ ମତେ ଚିହ୍ନି ଦେବ ନା ନା କ'ଣ ଗୋଟେ କରିବି ବୁଦ୍ଧି ମୁଣ୍ଡକୁ ପାଞ୍ଚିଛି ଗୋଟେ ମାତା ବେଶ ଧାରଣ କରିବି ମାତା ବେଶରେ ଚିହ୍ନି ପାରିବ ନାହିଁ ମୁଣ୍ଡରେ ଗୋଡ଼ ନାହିଁ ମୁଣ୍ଡରେ ଟିକିଲି ନାହିଁ ଏଇ ଗନ୍ଧ ନଦୀ ହଟ କୂଳରେ ଜଗି ବସିବି ଆଉ ଆଠୁ ଶଳା ଆଠୁ ବାହିବ ହନୁମାନ ମାରି ପକେଇବି ମତେ କ'ଣ ଚିହ୍ନିଲାଣି